ཡ་ཇུ་ལེ་ཚང་མ་ལ་བཀྲ་ཤིས་བདེ་ལེགས་མཉམ་པོ་ཇུ་ཞུན་སྐྱོད་པ། ད་དེ་རིང་ནས་དེ་ནི་ང་དང་མདང་ནས་ཞུ་མཁན་ཙོགས་ས་དེ་ནི་སྐུ་མདུན་རྒྱལ་བ་ཡིད་བཞིན་ནོར་བུའི་དེ་ནི་ང་དང་ཞབས་བརྟན་དེ་ནི་འཆི་མེད་གྲུབ་པའི་ཡང་སྙན་ཞུ་མཁན་ཡང་མདོར་ན་ང་དང་དུས་རྒྱུན་ནས་རབ་འབྱམས་རྒྱལ་བའི་གསང་གསུམ་མ་ལུས་པ་ཞུ་མཁན་དེ་དེ་ནི་ཡིད་བཞིན་ནོར་བུའི་དེ་ནི་ང་དང་ཞབས་བརྟན་པོ་ད་ཉི་མ་རེ་རེ་ང་དང་ཤོ་ལོ་ཀ་དེ་ནི་ཚིག་རྐང་བཞི་བཞི་བཅོས་ཟེར་ན་ད་བདག་ཅག་70་གྲགས་པའི་གསོལ་འདེབས་ན་ཞུ་མཁན་པོ་ཟེར་ན་ང་དང་ཤོ་ལོ་ཀ་གཉིས་ཚིག་རྐང་བརྒྱད་བརྒྱད་ཞུ་ཅེས་ཟེར་ཟུག་ཅོ་འཇུ། སྐྱོད་པ། སྤྱི་བཏང་མདང་ནས་ཞུ་མཁན་ཙོགས་ས་དེ་ནི་ང་དང་ཞབས་བརྟན་ནི་ཡིན་ན་ང་དང་དུས་རྒྱུན་ནས་རབ་འབྱམས་རྒྱལ་བའི་གསང་གསུམ་མ་ལུས་པ་ཞུ་ནོག་ཡིན་ནའང་མཚན་ངོ་མ་སྐྱེ་དེ་ན་དེ་ནི་ཞབས་བརྟན་དེ་ནི་ང་དང་འཆི་མེད་གྲུབ་པའི་དེ་ནི་ཡང་སྙན་ཞུ་རོ། དེ་ནས་དེ་རྩོམ་མ་མཛད་མཁན་པོ་དེ་ཟུག་མཛད་མཁན་པོ་ཁྱེད་དེ་ན་མདང་ངས་ཞུས་སེ་ཡོད་ཀ་བོ་ཁྱེད་དེ་ན་སྐྱབས་རྗེ་དེ་ནས་གླིང་རིན་པོ་ཆེ་དང་དེ་ནས་ཁྲི་བྱང་རིན་པོ་ཆེ་དེ་ནས་སྐུ་གོང་མ་ནོ་ཁོང་གཉིས་ཀས་དེ་ནས་རྒྱལ་བའི་ཡོངས་འཛིན་དེ་ནས་གཉིས་ཀས་དེ་ནས་རྒྱལ་བའི་ཡོངས་འཛིན་གླིང་རིན་པོ་ཆེ་དང་དེ་ནས་ཁྲི་བྱང་རིན་པོ་ཆེ་གཉིས་ཀས་དེ་ནས་རྩོམ་མ་མཛད་དེ་དེ་ནས་ང་དང་མདང་དེ་རེད་དེ་ནས་ཚང་མས་ང་དང་དེ་ན་འོ་ཨ་ཟུག་དོན་ཅིག་དང་ཞབས་བརྟན་ཨ་ཟུག་ཅོ་ནོག་ལ་སྐྱོད་པ་དེ་ཟུག་ན་ད་དེ་མང་པོ་མ་ཞུ། སྤྱི་བཏང་གི་མདང་ནས་དེ་སྐོར་ལ་མང་པོ་ཞུས་སོད་ད་ལ་ད་སྐྱོད་པ་ད་ཁ་ཏང་དེ་ན་ག་ནས་ཞུས་ད་ལ་ད་གོ་མ་དང་པོ་སྔོན་ལ་དེ་ནས་སྐུ་མདུན་རྒྱལ་བ་ཡིད་བཞིན་ནོར་བུའི་དེ་ནས་ང་དང་སྐུ་ཚེ་དེ་ནས་བསྐལ་བརྒྱར་བར་དུ་བརྟན་ཅེས་སི་སྐུ་ཚེ་བརྟན་ཅེས་སི་ཕིའ་དེ་ནས་དང་པོ་སྔོན་ལ་དེ་ནས་དངོས་བརྒྱུད་ཀྱི་དྲིན་ཅན་བླ་མ་རྣམས་ལ་དེ་ནས་ང་དང་གསོལ་བ་བཏབ་དེ་ན་ག་ལ་རབ་ཨོཾ་སྭསྟི་ཞུས་སེ་རབ་འབྱམས་རྒྱལ་བའི་གསང་གསུམ་མ་ལུས་པ། གང་དུ་ཅི་ཡང་འཆར་བའི་སྒྱུ་འཕྲུལ་གར། སྲིད་ཞིའི་དགེ་ལེགས་ཀུན་འབྱུང་ཡིད་བཞིན་ནོར། དངོས་བརྒྱུད་དྲིན་ཅན་བླ་མའི་ཚོགས་རྣམས་ལ་ཞུ་ཅིག་དང་བླ་མའི་ཚོགས་རྣམས་ལ་ཞུས་སེ་དོ། དངོས་བརྒྱུད་དྲིན་ཅན་བླ་མའི་ཚོགས་རྣམས་ལ་དངོས་དང་བརྒྱུད་པའི་དྲིན་ཅན་རྩ་བའི་བླ་མ་རྣམས་ལ་དེ་ནི་ང་ཞ་བདག་ཅག་70་གྲགས་པའི་གསོལ་ཏེ་ང་ཞའི་དེ་ནི་70་གྲགས་པའི་སྙིང་ཁོང་རུས་པའི་གཏིང་ན་ང་ཞའི་གསོལ་བ་བཏབ་པ་ཡོད། ཀ་བོ་ཁྱེད་དེ་ན་ཅི་ཕིའ་ཞུ་ན་གངས་ཅན་མགོན་པོ་བསྟན་འཛིན་རྒྱ་མཚོ་ཟེར་དེ་ནི་སྐུ་ཚེ་མི་ཤིགས་བསྐལ་པ་བརྒྱའི་བར་དུ་བསྐལ་བརྒྱར་བར་དུ་བརྟན་ཅེས་དེ་ན་ཙོགས་ས་བཞེད་ཁོང་གི་ཐུགས་ཀྱི་བཞེད་དོན་ཐུགས་ཀྱི་འདུན་པ་ག་ཟུག་ཞིག་ན་དེ་ལྷུན་གྱིས་གྲུབ་པའི་དེ་ནི་ང་ཞའི་དེ་ནས་གསོལ་བ་བཏབ་པ་ཡོད། གསོལ་བ་བཏབ་མཁན་ནང་བཞིན་དེ་ནི་དངོས་བརྒྱུད་ཀྱི་དྲིན་ཅན་བླ་མ་རྣམས་ནས་དེ་ནི་བྱིན་གྱིས་རློབས་ཤིག་ཞུས་སེ། དེ་ནས་ཚིག་རྐང་དང་པོ་འོ་ད་ན་དག་ས་ཞུ་མཁན་ཚོ་དོན་དག་སྙིང་བསྡུས་འོ་དངོས་བརྒྱུད་ཀྱི་དྲིན་ཅན་བླ་མ་རྣམས་ལ་གསོལ་བ་བཏབ་དེ་ན་ག་ལ་ཀ་བོ་རབ་འབྱམས་རྒྱལ་བའི་གསང་གསུམ་མ་ལུས་པ། གང་དུ་ཅི་ཡང་འཆར་བའི་སྒྱུ་འཕྲུལ་གར། སྲིད་ཞིའི་དགེ་ལེགས་ཀུན་འབྱུང་ཡིད་བཞིན་ནོར་ཞུས་སེ་དོ། དེ་གསུམ་མེ་དེ་ཚིག་གསུམ་པོའི་དངོས་དང་བརྒྱུད་པའི་དྲིན་ཅན་རྩ་བའི་བླ་མ་རྣམས་ནས་དེ་ནི་སྐུ་ཡི་ཡོན་ཏན་བརྗོད་དེ་ན་ལ་སྐུ་གསུང་ཐུགས་དེ་ནས་གསང་བ་གསུམ་སྐུ་གསུང་ཐུགས་ཀྱི་ཡོན་ཏན་བརྗོད་པའི་ཐོག་ནས་དེ་ནི་ཁོང་ངོ་ན་བླ་མའི་ཚོགས་རྣམས་ལ་གསོལ་བ་བཏབ་པ་མཛད་དེ་ན། ཞུ་ད། ད་དེ་ག་ཟུག་ཞིག་ནོག་ཟེར་ན་ད་དང་པོ་ཨོཾ་སྭསྟི་ཞུ་རོ། ང་དེ་ཨོཾ་སྭསྟི་ཞུ་ནོག་པ་ལ་ཨོཾ་སྭསྟི་ཞུ་ནོག་ཨོ་ཞུ་འདུག་པ་ལ་ང་ད་དག་ས་སྐྱོད་པ་དེ་ནས་ད་དང་པོ་ཁོ་རང་ཨོཾ་ཞུ་མཁན་པོ་ཁྱེད་དེ་ན་ང་ད་ཡི་གེ་སེ་གོ་ན་འདྲེན་པ་དེ་ནས་ཨོཾ་ཞུ་མཁན་པོ་ཡི་གེ་སེ་ཨ་ཟུག་ཅི་ད་ང་ད་ཨོཾ་མ་གོ་རྒྱུ་མང་པོ་ཡོད་དེ་ན་ཨ་ཨོ་མ་ཟེར་ཏེ་སྐུ་གསུང་ཐུགས་ཀ་གོ་ཅེས་དང་དེ་ཚོ་དག་ས་ང་ད་ཡི་གེ་སེ་ན་འདྲེན་པའི་དོན་ན་སྭསྟི་དེ་ནས་བཀྲ་ཤིས་པ་གྱུར་ཅིག་ཞུས་སོ། དེ་ནས་ཨོཾ་དེ་ནས་ཡི་གེ་སེ་གོ་ན་འདྲེན་པའི་ཐོག་ནས་ཨོཾ་བཀྲ་ཤིས་པ་གྱུར་ཅིག་ཞུ་མཁན་ཚོ་ཆ་ལ། རབ་འབྱམས་རྒྱལ་བའི་གསང་གསུམ་མ་ལུས་པ་ཞུས་སེ། རབ་འབྱམས་ཞུ་ན་ཅི་ཞུ་ནོག་ཟེར་ན་རབ་འབྱམས་ཟེར་ན་རབ་ཟེར་ན་མང་པོ་ཞུ་ནོག་པ། མཐའ་ཡས་པ། རབ་འབྱམས་ཞུ་ན་མཐའ་ཡས་པ་པ། ང་ད་ཨི་ཙམ་ཞིག་ནས་ཚར་འདོད་ཀྱ་ཨི་ཙམ་ཞིག་ནས་མེད་ཀྱ་ཞུ་མཁན་མན་པ་དེ་ནི་མཐའ་མེད་པ་ཞུ་ནོག་མ་མང་པོ་དོན་དག་པོ་ང་ད་ནམ་མཁའ་དེ་ནི་ལ་ང་ད་ནམ་མཁའ་མཐའ་མེད་དེ་ནག་པ་ལ་ཡི་བར་སྣང་མཐའ་མེད་ཀྱ་ཨི་ཙམ་ནས་བར་སྣང་ཞུ་ཨི་ཙམ་མེད་ཀྱ་ཟེར་ཤེས་མེད་ཀྱ་གོ་པ་ཁོ་རང་གྲངས་ལས་འདས་པ་ནག་པ་བར་སྣང་ཟེར་མཁན་མོ་ང་ད་ཚད་བརྒྱབ་ཉན་ཅེས་མེད་ཀྱ། དེ་ཚོ་བ་དེ་ནི་རབ་འབྱམས་ཞུ་ཅིག་དང་མཉམ་པོ་པད་ཁོ་རང་ང་དང་ཚད་བརྒྱབ་མི་ཐུབ་ཅེས། མདོར་ན་མ་མང་པོ་ཞུ་ཟེར་ན། རྒྱལ་བའི་གསང་གསུམ་མ་ལུས་པ་ཞུ་མཁན་རྒྱལ་བ་ཞུ་ཅིག་དང་མཉམ་པོ་ཅིག་དང་ང་དང་རྒྱལ་བ་ཞུ་མཁན་པོ་སུ་གོ་བ་ནོག་ཞུ་ན་དུས་རྒྱུན་ནས་ང་དང་རྒྱལ་བ་ཞུ་མཁན་པོ་སངས་རྒྱས་ཟ་གོ་ནོག་ག་ལ། རྒྱལ་བ་སངས་རྒྱས་ཞུ་ཟེར་མང་ཆེ་རྒྱལ་བ་ཞུ་མཁན་པོ་སངས་རྒྱས་ཟ་གོ་ནོག་ད་དག་ས་ང་དང་དངོས་བརྒྱུད་ཀྱི་དྲིན་ཅན་བླ་མ་རྣམས་ལ་གསོལ་བ་བཏབ་པ་ཅིག་དང་མཉམ་པོ་ད་དེ་ཀ་ནས་རྒྱལ་བ་ཞུ་མཁན་པོ་ག་ཟུག་ཞུ་དགོས་ཟེར་ན་ཞུ་ན་ད་ང་དང་སྤྱི་བཏང་ལྟེ་བ་ང་དང་གོ་སྟངས་དེ་ཟུག་ཞིག་ཡོང་ཆོག་ཅེ་ནོག་རྒྱལ་བ་དེ་ནས་སངས་རྒྱས་ཟ་དངོས་བརྒྱུད་ཀྱི་དྲིན་ཅན་བླ་མ་རྣམས་ང་དང་གསོལ་བ་བཏབ་པ་ཅིག་དང་མཉམ་པོ་དེ་ནས་དངོས་ཀྱི་བླ་མ་དང་བརྒྱུད་པའི་བླ་མ་ཟེར་ཏེ་གཉིས་ཡོད་ན། དངོས་ཀྱི་དེ་ནི་ང་དང་བླ་མ་འོ་ཁྱེད་དེ་ན་དངོས་ཀྱི་རྩ་བའི་བླ་མ་ཞུ་ཅིག་དང་ང་དང་དག་ས་ཞལ་མཇལ་གསུང་ཐོས། དེ་ནི་ང་དང་འོ་ད་ཅི་ཟེར་ཆེ་ན་ང་དང་བཀའ་དྲིན་གསུམ་ལྡན་གྱི་སྒོ་ནས་དེ་ནི་ང་དང་དབང་ལུང་མན་ངག་དེ་ནི་ས་ལ་མཛད་མཁན་ནི་དེ་ནི་བླ་མ་འོ་ན་དངོས་ཀྱི་བླ་མ་ཞུ་ནོག་ང་དང་ཞལ་མཇལ་གསུང་ཐོས་ཟེར་དེ་ནི་ང་དང་རང་དྲིན་ཅན་རྩ་བའི་བླ་མ་རྣམས་ལ་ དངོས་ཀྱི་དྲིན་ཅན་བླ་མ་ཞུ་དོ། དངོས་ཀྱི་བླ་མ། དེ་ནི་དངོས་བརྒྱུད་ཀྱི་བླ་མ། དངོས་ཀྱི་བླ་མ་ཟེར་ན་ང་དང་དངོས་སུ་བ་ཟུག་བྱ་ཆོག། བརྒྱུད་པའི་བླ་མ་ཞུ་ཅི་ཙང་འོན་ཏེ་ང་དང་བླ་མ་ཞུ་རྒྱག་པ་དེ་སང་བླ་མ་ཞུ་རྒྱག་ཁོང་བླ་མ། དེ་སང་བླ་མ་དེ་སང་བླ་མ་དེ་སང་བླ་མ་དེ་ཚང་མ་ལ་བརྒྱུད་པའི་བླ་མ་ཞུ་ནོག། བརྒྱུད་ཡོང་ཁན་ཧ་ལ། དེ་བརྒྱུད་པའི་བླ་མ་ཐུག་ག་ཅིག་དང་མཉམ་པོ་སངས་རྒྱས་ས་ཐུག་ག་ནོག། ཧ་ལ་སངས་རྒྱས་ས་དེ་སོང་པ་སང་སངས་རྒྱས་སང་ང་དང་བརྒྱུད་པའི་བླ་མ་ཆ་ནོག་གཅིག། རྒྱལ་བ་ཞུ་ཁན་དེ་ཟུག་ཞིག་གང་གོ་ཆོག་ཅེ་ན་གཉིས་པའི་ཀ་དེ་ནི་རྒྱལ་བ་ཞུ་ཁན་པོ་སངས་རྒྱས་ལ་གོ་ན་དག་ས་ང་དང་དུས་རྒྱུན་ནི་བླ་མ་དང་སངས་རྒྱས་ངོ་བོ་དབྱེར་མེད་པའི་ཐོག་ནས་ང་དང་སྒོམ་དགོས་ས་ནོག་ཞུ་ཅིག་དང་མཉམ་པོ་དེ་ནི་བླ་མའོ་སངས་རྒྱས་ས་ང་ལྟ་ཟེར་ན་དེ་ནི་རྒྱལ་བ་ཞུ་ཁན་པོ་བླ་མ་རང་གོ་ན་འགྲིག། དེ་ནི་ཡང་ན་བླ་མ་སངས་རྒྱས་ས་ལྟ་བའི་ཐོག་ནས། འོ་ད་དག་ས་དེ་ན་འོ་ཟུག་ཤིག་ནོག་ལ། སྐྱོད་པ་ཟེར་ན་ད་རབ་འབྱམས་རྒྱལ་བའི་གསང་གསུམ་མ་ལུས་པ། དེ་ནི་རྒྱལ་བ་སངས་རྒྱས་ཟེར་ད་ང་དང་བླ་མ་སངས་རྒྱས་འོ་ཟེར་གསང་གསུམ་མ་ལུས་པ་ཞུ་ཅིག་དང་མཉམ་པོ་ཁོང་གསང་བ་གསུམ་ཞུ་ཅིག་དང་ཅི་ཞུ་ཟེར་ན་ཟེར་ནི་ཅི་ཡོད་ཀྱག་འོ་ན་གསང་གསུམ་ཞུ་ཁན་པོ་ད་ངས་ཚིག་ག་ཚིག་འགྲེལ་བོ་ཟུག་ད་ཞུ་ཟེར་ན་གི་ཚིག་རེ་རེ་ཀ་དེ་ན་དོན་དག་སྙིང་བསྡུས་དེ་ཅིག་ཞུ་ཁན་ཙོགས་ནོག། ཡང་སྟིང་ན་ཁོ་སྙིང་བསྡུས་ཙོགས་ཤིག་ང་དང་ཞུ་ཅེས་སུ་བརྩོན་འགྲུས་ཞུ་ན་ལ། དེ་ནས་རྒྱལ་བའི་གསང་གསུམ་ཞུ་ཅིག་དང་གསང་བ་གསུམ་ཞུ་ན་གསང་བ་གསུམ་ཟེར་ན་ཅི་ཞུ་ནོག། འོ་ན་གསང་བ་ཞུ་ན་ཅི་ཞུ་ནོག་ཟེར་ན་ང་དང་གཞན་མས་ཧ་གོ་མི་ཐུབ་ཅེས་ཅན་ཅིག་ང་དང་གསང་བ་ཞུ་ནོག་ལ། ང་མ་སི་ཀི་རེཊ་ཡོད་ཟེར་ནོག། ང་དང་སི་ཀི་རེཊ་ཞུ་ནོག་པ་མ་གསང་བ་ཅོག་རེ་ཨི་མི་མ་སྟན་ཨི་བ་ཟེར་ཙོགས་ཟ་དེ་དོན་དག་པོ་གཞན་མས་ཧ་གོ་མི་ཐུབ་ཅེས་ཅན་གསང་བ་ཟེར་ནོག། དེ་གསང་བ་གསུམ་ཞུ་ནོག། གསང་བ་གསུམ་པོ་ཅི་ཀྱང་ཅི་ནོག་ཞུ་ན་དེ་ནས་བླ་མ་རྒྱལ་བ་སངས་རྒྱས་རྣམས་ཀྱི་དེ་ནས་སྐུ་གསུང་ཐུགས་ཀྱི་མཛད་པ་དེ་སྐུ་གསུང་ཐུགས་ཀྱི་ཡོན་ཏན་དེ་ལ་དེ་ནས་སྐུ་གསུང་ཐུགས་ཀ་དེ་ནས་གསང་བ་གསུམ་ཞུ་ནོག། དེ་བས་ཅི་བས་གསང་བ་ཞུ་ཟེར་ན་ཞུ་ན་བླ་མ་སངས་རྒྱས་ཟེར་དེ་ནས་སྐུ་གསུང་ཐུགས་ཀྱི་ཡོན་ཏན་ཚང་མ་དེ་ནས་ང་དང་ངོ་ནས་ཧ་གོ་ཐུབ་པ་ནོག་ཞུ་ན་འོ་ད་ང་དང་འོ་ད་ཧ་གོ་མི་ཐུབ་ཅེས་ཅན་ཅིག་ང་དང་བསམ་ཡུལ་ལས་འདའ་ཅེས་ཅན་དེ་ཟུག་སྐུ་གསུང་ཐུགས་ཀྱི་ཡོན་ཏན་དེ་ཟུག་ཨ་ཟུག་བཞུགས་ཟེར་གྱི་དེ་སོང་པ་དེ་གསུམ་མ་གསང་བ་གསུམ་ཞུ་ཟེར་ན་ལ། དེ་ནས་གསང་གསུམ་མ་ལུས་པ་ཞུ་ཟེར་དོ། དེ་གསང་བ་གསུམ་མ་ལུས་པ་ཞུ་ཟེར་ན་ད་དོན་དག་ཅི་སྐྱོ་ཟེར་ན་ཚིག་དང་པོ་རབ་འབྱམས་ཞུ་ཟེར་ན་རབ་ཏུ་འབྱམས་པ་མ་མང་པོ་བ་མཐའ་ཡས་པ་རྒྱལ་བའི་ད་སངས་རྒྱས་སི་སྐུ་གསུང་ཐུགས་ཀྱི་གསང་བ་པ་མཐའ་ཡས་པ་ཡོད་ཀྱག། མ་མང་པོ་ཀྱག། སྐུ་གསུང་ཐུགས་ཀྱི་ཡོན་ཏན་པ་བསམ་གྱིས་མི་ཁྱབ་པ་ང་དང་བློ་ཡུལ་ལས་འདས་པ་མདོར་ན་ང་དང་བསམ་ཡུལ་ལས་འདས་ཅེས་སི་དེ་ཟུག་ཡོན་ཏན་ན་ཟུག་ཡོད་ཀྱག། པ་ཁོ་རང་ང་དང་ཧ་གོ་མི་ཐུབ་ཅེས་གསང་བ་གསུམ་ཡོན་ཏན་དེ་ཚང་མ་ཞུ་ཟེར་ན་མ་ལུས་པ་རབ་འབྱམས་རྒྱལ་བའི་གསང་གསུམ་མ་ལུས་པ་གང་དུ་ཅི་ཡང་འཆར་བར་གྱུར་པ་དེ་སྐུ་གསུང་ཐུགས་ཀྱི་གསང་བ་མ་ལུས་པ། ཀ་བོ་ཁྱེར་ཏེ་ན་དེ་སྐུ་གསུང་ཐུགས་ཀྱི་ཡོན་ཏན་མ་ལུས་པ་ཀ་ཟུག་ཅིག་ཡིན་ན་དེ་རེ་རེ་སའང་དེ་ཡོན་ཏན་རེ་རེ་སའང་གང་འདུལ་ཅི་ཡང་འཆར་བར་གྱུར་འདུག་ག། གང་འདུལ་ཞུ་ཅིག་དང་མཉམ་པོ་ང་དང་གདུལ་བྱ་ཞུ་ཟེར་ན་གང་འདུལ། གང་འདུལ་ཅི་ཡང་ང་དང་གདུལ་བྱ་འུ་ན་འཆར་ར་ཅིག་དང་མཉམ་པོ་ཀ་བོ་བླ་མ་འོ་ཁྱེར་ཏེ་ན་གདུལ་བྱའི་དོན་དུ་དེ་ནི་བླ་མའི་གདུལ་བྱ་འདུལ་ཅེས་ཟེར་བའི་མཛད་པ་སྣ་ཚོགས་ཤིག་མཛད་ད་ནོག་ག་ལ། ཀ་བོ་ཁྱེར་ཏེ་ན་མཛད་པ་དེ་ནི་ང་དང་བླ་མ་འོ་ཁྱེར་ཏེ་ན་པར་པར་ལ་ང་དང་གདུལ་བྱ་འདུལ་ཅེས་ཟེར་བའི་དེ་ནི་བླ་མ་འོ་ཁྱེར་ཏེ་ན་དྲག་པོའི་རྣམ་པ། པར་པར་ལ་བླ་མ་འོ་ཁྱེར་ཏེ་ན་ཞི་བའི་རྣམ་པ། པར་པར་ལ་བླ་མ་ཁྱེར་ཏེ་ན་རབ་བྱུང་གི་རྣམ་པ། པར་པར་བླ་མ་འོ་ཁྱེར་ཏེ་ན་ང་དང་མི་སྐྱའི་རྣམ་པ། ད་དེ་ཙོགས་སེ་རྣམ་པ་སྣ་ཚོགས་ཡང་ན་ང་དང་ཨ་ཟུག་སྤྲུལ་པ་སྣ་ཚོགས་ཤིག་ག་ནས་གང་འདུལ་ཅི་བས་ཞུ་ན་གང་འདུལ་ཅི་ཡང་འཆར་བར་གྱུར་འདུག་ག། ཀ་བོ་ཁྱེར་ཏེ་ན་གདུལ་བྱ་ཀ་ཟུག་ཞིག་ཡིན་ན་དེ་འུ་ང་དང་འདུལ་ཅེས་ཟེར་བའི་དེ་ནི་བླ་མ་འོ་ཁྱེར་ཏེ་ན་བླ་མའི་སྐུ་གསུང་ཐུགས་ཀྱི་ཡོན་ཏན་རེ་རེ་ཡང་གདུལ་བྱ་སྣ་ཚོགས་པ་འདུལ་ཅེས་ཟེར་ཨ་ཟུག་ཞིག་ཡིན་ནོག། གང་འདུལ་ཅི་ཡང་འཆར་བར་གྱུར་དེ་ཡང་བླ་མའི་དེ་ནི་གདུལ་བྱ་འདུལ་ཅེས་ཟེར་བའི་ཀ་བོ་ཁྱེར་ཏེ་ན་མཛད་པ་སྣ་ཚོགས་ཤིག་སྒྱུ་འཕྲུལ་ནང་བཞིན་ཅིག་དེ་ནི་བླ་མས་བསྟན་མཛད་ད་ནོག། ཀ་བོ་ཁྱེར་ཏེ་ན་སྒྱུ་འཕྲུལ་ཞུ་མཁན་པོ་ཁྱེར་ཏེ་ན་སྒྱུ་འཕྲུལ་བསྟན་མཁན་པོ་གཅིག་ཡིན་ནོག། དེ་ན་གཅིག་གི་པར་པར་ལ་ང་དང་སྒྱུ་འཕྲུལ་བསྟན་ཏེ་ཀ་བོ་ཁྱེར་ཏེ་ན་རྫུ་འཕྲུལ་ཞུ་ནོག་པ། ང་དང་ལ་རྫུ་འཕྲུལ་སྣ་ཚོགས་ཤིག་བསྟན་ན་ནོག། ཀ་བོ་རྫུ་འཕྲུལ་བསྟན་མཁན་ནི་དེ་བོ་གཅིག་གཅིག་ཡིན་ནོག། ཀ་བོ་པར་པར་ལ་དེ་རྫུ་འཕྲུལ་བསྟན་ཏེ་དེ་བོ་ང་དང་རྟ་མཐོང་ཞུ་ནོག། པར་པར་ལ་རྫུ་འཕྲུལ་བསྟན་ཏེ་རི་དྭགས། པར་པར་ལ་རྫུ་འཕྲུལ་བསྟན་ཏེ་དེ་ན་ང་དང་ནམ་མཁའི་བྱ་བྱིའུ་མི་འདྲ་མི་འདྲ་ང་དང་མཐོང་བཅུག་འདུག་འོ་དེ་རྫུ་འཕྲུལ་བསྟན་ཏེ་དེ་ལྟ་ན་ཅིག་དང་དེ་མཐོང་ནོག་པ། མཐོང་ཅེས་ཅན་པོ་དེ་ན་ཨ་ཟུག་པོ་གཅིག་གཅིག་ནོག། གཅིག་གཅིག་ང་དང་མི་འདྲ་མི་འདྲ་མཐོང་འདུག། དེ་ཙོགས་ས་བླ་མའི་དེ་ན་ང་དང་འོ་ད་བླ་མ་འོ་ཁོང་རང་སྐུ་གསུམ་གྱི་ཡོན་ཏན་གྱི་ཐོག་ནས་བླ་མ་ཁོ་རང་གཅིག་གི་ནོག་པ། ཡིན་ནའང་བླ་མ་དེ་ན་གཅིག་གི་དེ་ན་ང་དང་གདུལ་བྱ་འུན་དེ་ན་ང་དང་འདུལ་ཅེས་ཟེར་བའི་དེ་ནི་མཛད་པ་དེ་ནི་སྣ་ཚོགས་པ་བསྟན་ཏེ་ང་དང་མཇལ་ལ་ནོག། གང་འདུལ་ཅི་ཡང་འཆར་བའི་སྒྱུ་འཕྲུལ་གར། ཀ་བོ་ཁྱེར་ཏེ་ན་བླ་མའི་མཛད་པ་སྣ་ཚོགས་པ་བསྟན། པར་པར་ལ་བླ་མ་གཟིངས། ཟམ་པ། ཆུ། དེ་ཟུག་ཚང་མ་ལ་བླ་མ་སྤྲུལ་ཅེས་སོ་ཀྱག་ལ། ད་སྤྱིར་བཏང་ངས་མ་རྒྱས་པ་ཞུ་ཅི་དོ་མང་པོ་ད་དོན་དག་ངས་མདོར་བསྡུས་ཤོད་ཞུ་ཟེར་ན། དེ་ནས་དེ་ཙོགས་སུ་མཛད་པ་སྣ་ཚོགས་བསྟན་ན་མཛད་དེ་ཅི་ཕི་ཞུ་ན་ང་དང་གདུལ་བྱ་འུན་འདུལ་ཅེས་སི་ཕི། ང་དང་གདུལ་བྱ་འུན་འཁོར་བ་དང་ངན་སོང་གི་སྡུག་བསྔལ་ནས་ ཏེ་ནེ་སྐྱོབ་པ་མཛད་ཅེས་སི་ཕིའ་ཏེ་ཙོགས་སེ་སྒྱུ་འཕྲུལ་རྫུ་འཕྲུལ་སྣ་ཚོགས་ཤིག་ཏེ་ཙོགས་སེ་མཛད་པ་སྣ་ཚོགས་ཤིག་སྟན་ན་ནོག། དཔེར་ན་ཏེ་ནེ་ང་ཏང་རྫུ་འཕྲུལ་སྟན་ཁན་ནང་བཞིན་ཞུ་དང་རྫུ་འཕྲུལ་སྟན་ན་ཅི་དང་ང་ཏང་མི་འདྲ་མི་འདྲ་མཐོང་ནོག། ཏེ་ནང་བཞིན་བླ་མ་གཅིག་གི་ཏེ་ནེ་གདུལ་བྱ་འདུལ་ཅེས་སི་ཕིའ་མཛད་པ་སྣ་ཚོགས་པ་སྟན་ན་ནོག་ཞུ་བ་ཙོགས་ཤིག་ན་གང་འདུལ་ཅི་ཡང་ཅི་ཕིའ་ཟེར་ན་གདུལ་བྱ་འདུལ་ཅེས་སི་ཕིའ་ཏེ་ཙོགས་སེ་མཛད་པ་སྣ་ཚོགས་པ་ང་ཏང་སྟན་ཏེ་ང་ཏང་ཤར་ར་ནོག་ཞུ་ད། གང་འདུལ་ཅི་ཡང་འཆར་བའི་སྒྱུ་འཕྲུལ་གར་ཞུ་སེ་སྒྱུ་འཕྲུལ་ལི་གར་ནང་བཞིན་སྒྱུ་འཕྲུལ་རྫུ་འཕྲུལ་སྟན་ན་ཅི་དང་རྫུ་འཕྲུལ་ལི་གར་ལུན་ཏེ་ནེ་མི་འདྲ་མི་འདྲ་མཐོང་ནོག་པ་ང་ཏང་ལ། འོ་ཏེ་ཙོགས་ས་ཞུ་ཟེར་ན་མདོར་ན་གང་འདུལ་ཅི་ཡང་འཆར་བའི་སྒྱུ་འཕྲུལ་གར། སྲིད་ཞིའི་དགེ་ལེགས་ཀུན་འབྱུང་ཡིད་བཞིན་ནོར། ཏེ་སྒྱུ་འཕྲུལ་ལི་གར་འོ་ད་ཏེ་ཙོགས་སྣ་ཚོགས་པ་སྟན་ན་ནོག། ཏེ་སྟན་ཁན་བོ་ཏེ་ནེ་བླ་མ་བཞུགས་སེ་ནོག། ཏེ་ན་ནེ་བླ་མ་ད་རུང་ཏེ་མ་ཚད་ཏེ་ནེ་བླ་མ་ཏེ་བོའི་ཞག་སྟེ་བླ་མའི་གདུལ་བྱ་གང་འདུལ་ཅེས་སི་ཐབས་སྣ་ཚོགས་པ་སྟན་ན་ནོག། སྟན་པ་ཙམ་དུ་མ་ཚད་ཏེ་ང་ཏང་སྲིད་ཞིའི་སྲིད་པ་དང་ཞི་བ་ཟེར་ནོག། ཏེ་དགེ་ལེགས་ཀུན་འབྱུང་ཡིད་བཞིན་ནོར། ཏེ་ང་ཏང་སྲིད་པ་ཞུ་ཟེར་ན་སྲིད་པ་ཞུ་ནོག། སྲིད་པ་ཞུ་ན་སྲིད་པ་འཁོར་བ་ཞུ་ནོག་པ། ཞི་བ་ཞུ་ཅེས་དང་ཞི་བ་མྱང་འདས་ཡང་ན་ཐར་པ་ཞུ་ནོག། དོན་དག་པོ་ཨི་ཚིག་པའི་ཏེ་བོ་ཞུ་ཟེར་ན་ཏེ་ནེ་བླ་མ་ལ་བརྟེན་ནེ་ང་ཏང་སྲིད་པ་འཁོར་བ་དང་ཏེ་ནེ་ཞི་བ་ཐར་པའི་ཏེ་ནེ་ང་ཏང་ལམ་ཚང་མ་ཐར་པའི་གོ་འཕང་ཐར་པ་ཏེ་ཚང་མ་ཏེ་ཐོབ་བཅུག་ཁན་ཏེ་ཀུན་དགེ་ལེགས་ཀུན་འབྱུང་ཁན་ཏེ་སུ་ན་དགེ་ལེགས་ཀུན་འབྱུང་ཁན་ཏེ་ནེ་ཡིད་བཞིན་གྱི་ནོར་བུ་ནང་བཞིན་ཞུ་ཟེར་ན་ཀ་བོ་ད་དོན་དག་ཅི་སྐྱོ་ཞུ་ན་ཏེ་ནེ་སྲིད་པ་འཁོར་བ། ཏེ་ནེ་ང་ཏང་འཁོར་བའི་ཨི་འཁོར་བའི་ནང་ང་ཏང་དག་ས་འཁོར་ཏེ་ཡོད། ཏེ་ནེ་ང་ཏང་འོ་ད་ཚེ་འདི་ཀ་ཏེ་ནེ་ང་ཏང་འོ་ད་ཨ་ཟུག་གུ་བཀྲ་ཤིས་པ་དང་ན་ཚ་མི་ཡོང་ཅེས་དང་ཏེ་ཟུག་ཚང་མ་རྩ་བའི་བླ་མ་ལ་བརྟེན་ཏེ་ཡོད་ནོག་འོ་ཞུ་ཟེར་ན་སྲིད་པ་ཞི་བ་ཞུ་ཅེས་དང་ཞི་བ་མྱང་འདས་ཡང་ན་ཐར་པ་ཞུ་ནོག། འོ་ད་བླ་མ་ལ་བརྟེན་ནེ་ཏེ་ནེ་ང་ཏང་ཐར་པའི་གོ་འཕང་ཡང་ན་ཐར་པ་དང་ཐམས་ཅད་མཁྱེན་པའི་གོ་འཕང་བླ་མ་ལ་བརྟེན་ནེ་ཐོབ་པ་ནོག། དགེ་ལེགས་ཀུན་འབྱུང་ཏེ་སོང་པ་སང་ང་ཏང་སྲིད་པ་ཞི་བ་དང་སྲིད་པ་འཁོར་བ་དང་ཞི་བ་ཏེ་ནེ་མྱང་འདས་ཏེ་ཙོགས་སུ་དགེ་ལེགས་དགེ་བའི་ལེགས་པ་ལེགས་ཚོགས་ཐམས་ཅད་ལེགས་ཚོགས་ཐམས་ཅད་བླ་མ་ལ་བརྟེན་ནེ་འབྱུང་ཞུ་བ་ནང་བཞིན་ལེགས་པའི་ཚོགས་ཏེ་ནེ་ང་ཏང་རྒྱལ་ལ་ཅི་ཚང་མ་ཏེ་ནེ་བླ་མ་ལ་བརྟེན་ནེ་འབྱུང་ནོག། ཏེ་འབྱུང་པ་བླ་མ་ཁྱེར་ཏེ་ནེ་ཀུན་འབྱུང་པ་སང་ན་ཡིད་བཞིན་ནོར་བུ་ནང་བཞིན་ཡིན་ནོག་ཞུ་ཟེར་ན་ཡིད་བཞིན་ནོར་བུ་ཀ་བོ་ཡིད་བཞིན་ནོར་བུ་ལ་བརྟེན་ཏེ་ནོར་བུ་རིན་པོ་ཆེ་ལ་བརྟེན་ཏེ་ང་ཏང་འདོད་དོན་སྣ་མིན་སྣ་ཚོགས་ཤིག་འགྲུབ་པ་ནོག་པ་ལ། ཚེ་འདི་ཀ་མི་འདྲ་མི་འདྲ་རྒྱུ་ནོར་དཔལ་འབྱོར་དང་ཏེ་ནེ་ང་ཏང་ན་ཚ་མི་ཡོང་ཅེས་དང་ཏེ་ནེ་ང་ཏང་འཆི་བ་མེད་པའི་ཨ་ཟུག་ཡོང་ཅེས་དང་ཏེ་ཙོགས་ཚང་མ་ཡིད་བཞིན་ནོར་བུ་འབྱུང་བ་ནོག་པ། ཏེ་ནང་བཞིན་ཅིག་ཏེ་ནེ་བླ་མ་ཁྱེར་ཏེ་ན་འོ་ད་དགེ་ལེགས་ཀུན་འབྱུང་ཡིད་བཞིན་གྱི་ནོར་བུ་ནང་བཞིན་ཅིག་ནོག། ནོར་བུ་དགོས་འདོད་ནང་བཞིན་ཅིག་སྐྱོད་ད་སྲིད་ཞིའི་དགེ་ལེགས་ཀུན་འབྱུང་པ་སང་ཏེ་ནེ་སྲིད་པ་དང་ཞི་བའི་དགེ་ལེགས་ཐམས་ཅད་འབྱུང་ས་བོ་བླ་མ་ནོག། སྲིད་པ་འཁོར་བའི་ནང་འདུག་ས་ཡོང་ཙ་ནེ་དག་ས་བཞུགས་ཁན་ཚོ་ང་ཏང་ན་ཚ་མི་ཡོང་ཅེས་ཚེ་འདིའི་ཚེ་རིང་མོ་ཡོང་ཅེས་ཚེ་འདིའི་ང་ཏང་བཀྲ་ཤིས་པ་འབྱུང་ཅེས་ཏེ་ཚང་མ་བླ་མ་གསོལ་བ་བཏབ་སྟེ་འབྱུང་ནོག། ཏེ་ནེ་ང་ཏང་འཁོར་བ་ནེ་ཐར་ཏེ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་བླ་མ་ལ་བརྟེན་ཏེ་འབྱུང་བ་ནོག། ཏེ་འབྱུང་པ་སང་ན་བླ་མ་ཁྱེར་ཏེ་ན་ཡིད་བཞིན་ནོར་བུ་ནང་བཞིན་བཞུགས་ཏེ་ནོག་ཞུ་ད་སྲིད་ཞིའི་དགེ་ལེགས་ཀུན་འབྱུང་ཡིད་བཞིན་ནོར། དངོས་བརྒྱུད་དྲིན་ཅན་བླ་མའི་ཚོགས་རྣམས་ལ། ཏེ་སྐྱོད་པ་སང་ན་ཏེ་ཙོགས་སེ་ཡོན་ཏན་ནམ་མཁའ་རབ་འབྱམས་རྒྱལ་བའི་གསང་གསུམ་མ་ལུས་པ། གང་འདུལ་ཅིར་ཡང་འཆར་བའི་སྒྱུ་འཕྲུལ་གར། སྲིད་ཞིའི་དགེ་ལེགས་ཀུན་འབྱུང་ཡིད་བཞིན་ནོར་བུ་ཞུ་སྟེ་བླ་མའི་ཡོན་ཏན་བརྗོད་དེ་ན་ཏེ་ཙོགས་སེ་ཡོན་ཏན་རྣམ་མ་མཛད་ཁན་ཏེ་ཙོགས་སེ་ཡོན་ཏན་ཚང་ཁན་ནི་དངོས་དང་བརྒྱུད་པའི་དྲིན་ཅན་བླ་མ་རྣམས་ལ་ཞུ་ཟེར་ན་དངོས་ཀྱི་བླ་མ་ཞུ་ན་དག་ས་ངས་ད་ཅི་ངས་ཞུས། ཀ་བོ་ཁྱེར་ཏེ་ན་ང་ཏང་གསུང་ཐོས་ཞལ་མཇལ་ཏེ་ནེ་ང་ཏང་བླ་མ་དག་ས་ང་ཏང་དངོས་སུ་མཇལ་ཅེས་ཟེར་ཁན་པོ་ན་དངོས་ཀྱི་བླ་མ། བརྒྱུད་པའི་བླ་མ་ཞུ་ད་ཏེ་སང་བླ་མ་ཏེ་སེ་བླ་མ་ཏེ་སེ་བླ་མ་ཏེ་སེ་བླ་མ་ཐར་ཏེ་གྱུར་ན་མཐར་ང་ཏང་སངས་རྒྱས་བར་དུ་སླེབས་པ་ནོག། ཏེ་སེ་བླ་མ་ཙམ་ཞིག་ཡོད་ན་བླ་མ་གོང་མ་ཙམ་ཞིག་ཡོད་ན་ཏེ་ཚང་མ་བརྒྱུད་པའི་བླ་མ་ནོག། འོ་ད་ཏེ་དངོས་དང་བརྒྱུད་པའི་བླ་མའི་ཚོགས་རྣམས་ལ། བདག་ཅག་གདུང་ཤུགས་དྲག་པོས་གསོལ་འདེབས་ན། ང་ཞའི་སྙིང་ཁུང་རུས་པའི་གཏིང་ནས་ཞུས་ཟེར་ན་གདུང་ཤུགས་དྲག་པོས་པད་སྙིང་ནས་མ་ནེ་སྙིང་ནས་པད་གསོལ་བ་རྩེ་གཅིག་ཏུ་གདབ་པ་ཡོད་ཞུས་ཟེར་ན་བདག་ཅག་ཞུ་ན་ང་ཞའི་ཞུས་ཟེར་ན་གདུང་ཤུགས་དྲག་པོས་ཞུ་ན་སྙིང་ཁུང་རུས་པའི་གཏིང་ནས་ཞུས་ཟེར་ན་ང་ཏང་དོན་དག་སྙིང་པོ་ཏེ་ནེ་གསོལ་བ་བཏབ་པ་ཡོད། དངོས་དང་བརྒྱུད་པའི་དྲིན་ཅན་བླ་མ་རྣམས་ལ་ང་ཞའི་སྙིང་ཁུང་རུས་པའི་གཏིང་ནས་ཀ་བོ་གསོལ་བ་བཏབ་པ་ཡོད། གསོལ་བ་ཅི་བཏབ་པ་ཡོད་ན་ཅི་གསོལ་བ་བཏབ་པ་ཡོད། ཁྱོད་རང་ངོས་ནས་བླ་མའི་ཡོན་ཏན་བརྗོད། བླ་མའི་ཡོན་ཏན་བརྗོད་དེ་དངོས་བརྒྱུད་ཀྱི་དྲིན་ཅན་བླ་མ་རྣམས་ཀྱི་ཡོན་ཏན་བརྗོད་ད་རག། ཡོན་ཏན་བརྗོད་དེ་དོན་དངོས་བརྒྱུད་ཀྱི་དྲིན་ཅན་བླ་མ་རྣམས་ལ་ཁྱོད་ཀྱིས་གསོལ་བ་བཏབ་པ་རག། དེ་ནས་གསོལ་བ་བོ་ཅི་བཏབ་པ་ཡོད་ཞུ་ན་ང་ཞའི་གསོལ་བ་ཅི་བཏབ་པ་ཞུ་ན་གངས་ཅན་མགོན་པོ་བསྟན་འཛིན་རྒྱ་མཚོ་ཡི། སྐུ་ཚེ་མི་ཤིགས་བསྐལ་བརྒྱར་རབ་བརྟན་ཅིང་། བཞེད་དོན་ལྷུན་གྱིས་གྲུབ་པའི་བྱིན་གྱིས་རློབས་ཞུ་སྟེ། དེ་ང་ཞའི་གསོལ་བ་ཏེ་བོ་ཡིན་གྱི་གངས་ཅན་མགོན་པོ་བོད་གངས་ཅན་གྱི་ཞིང་གི་ཁ་བའི་ལྗོངས་ཀྱི་དེ་ནི་མགོན་པོ་རྒྱལ་བ་བསྟན་འཛིན་རྒྱ་མཚོ་ཡི་ཞུས་ཟེར་ན་གངས་ཅན་མགོན་པོ་བསྟན་འཛིན་རྒྱ་མཚོ་ཡི་རྒྱལ་བ་ཡིད་བཞིན་ནོར་བུའི་ཞུས་ཟེར་ན་ད་གངས་ཅན་མགོན་པོ་བསྟན་འཛིན་རྒྱ་མཚོའི་སྐུ་ཚེ་མི་ཤིགས། དེ་ནས་ཁོང་སྐུ་ཚེ་བོ་མི་ཤིགས་བསྐལ་བརྒྱར་བར་དུ་བརྟན་ཅེས་སི་ང་ཞའི་གསོལ་བ་བཏབ་པ་ཡོད། གངས་ཅན་མགོན་པོ་བསྟན་འཛིན་རྒྱ་མཚོའི་སྐུ་ཚེ་མི་ཤིགས་བསྐལ་བརྒྱར་བར་དུ་བརྟན་ཅེས་སི་སྐུ་ཚེ་བསྐལ་བརྒྱ་ནས་བསྐལ་བརྒྱར་དུ་བརྟན་ཅེས་སི་ང་ཞའི་གསོལ་བ་བཏབ་པ་ཡོད། སྐུ་ཚེ་བསྐལ་བརྒྱ་ནས་བསྐལ་བརྒྱར་དུ་བརྟན་ཅིང་། དེ་མ་ཟད་བཞེད་དོན་ལྷུན་གྱིས་གྲུབ་པར་བྱིན་གྱིས་རློབས། ཁོང་ཐུགས་ཀྱི་བཞེད་དོན་ཀ་བོ་ཁྱེར་ཏེ་ན་ཐུགས་ཀྱི་འདུན་པ་དེ་ནི་ཁོང་ཐུགས་ཀྱི་བསམ་དོན་ཁོང་བསྟན་པ་དང་འགྲོ་བའི་དོན་དུ་ཁོང་གི་ཐུགས་ཀྱི་བསམ་དོན་ག་ཟུག་ཞིག་ཡོད་ན་དེ་ཚང་མ་ལྷུན་གྱིས་གྲུབ་པ་དེ་ནི་འབད་པ་མེད་པ་ང་དང་དེ་ཚང་མ་དེ་ནི་ཡིད་བཞིན་ནོར་བུའི་དེ་ནི་རྒྱལ་བ་ཡིད་བཞིན་ནོར་བུའི་ཐུགས་ཀྱི་འདུན་པ་དང་མགོ་མ་ང་ལ་རྒྱལ་བ་ཡིད་བཞིན་ནོར་བུ་དེ་ནི་སྐུ་ཚེ་མི་ཤིགས་བསྐལ་བརྒྱར་བར་དུ་བརྟན་ཅེས་བརྟན་པ་ཙམ་དུ་མ་ཚད་དེ་ནི་སྐུ་མདུན་ཡིད་བཞིན་ནོར་བུའི་ཐུགས་ཀྱི་འདུན་པ་ག་ཟུག་ཞིག་ཡོད་ན་དེ་ཚང་མ་ལྷུན་གྱིས་གྲུབ་པ་འབད་པ་མེད་པའི་ཐོག་ནས་པད་ཁོ་རང་དེ་ནི་ང་དང་བར་དོ་མེད་པའི་དཀའ་ངལ་བར་དོ་དེ་ཚང་མ་མེད་པ་དེ་ནི་འབད་པ་མེད་པའི་ཐོག་ནས་དེ་ནི་ཡིད་བཞིན་ནོར་བུའི་ཐུགས་ཀྱི་འདུན་པ་ཚང་མ་འགྲུབ་པར་གྱུར་ཅིག། དེ་དག་ཐམས་ཅད་འགྲུབ་ཅེས་སི་དེ་ནི་བྱིན་གྱིས་བརླབ་པར་མཛད་ཞུ་ཟེར་ན་སུ་ཡིན་ཟེར་ན་དངོས་བརྒྱུད་ཀྱི་དྲིན་ཅན་བླ་མ་རྣམས་ནི་འོ་ད་འོ་ཟུག་ཞུ་ཟེར་ན་ཧ་ལ་སྐྱོད་པ་ད་ཅི་སྐྱོད་དོན་དག་སྙིང་བསྡུས་ཞུ་ན། ད་ཐོ་རེ་ནི་ང་ད་བདག་ཅག་གདུང་ཤུགས་དྲག་པོའི་གསོལ་འདེབས་ན་ཞུ་ག་ནི་ཚིག་པོ་མི་ཞུ་བ་ལ་དེ་རིང་ཨི་ཀ་ཞུ་ཟེར་ན་སྐྱོད་པ་ཟེར་ན་ད་ཨི་ཅི་ཞུ་ཟེར་ན་ཞུ་ན། ད་ཅི་ཞུ་ཟེར་ན་ཞུ་ན་དོན་དག་སྙིང་པོ་ད་ཅི་ངས་ཞུ་ག་ཚོགས་ད་ངས་སྙིང་བསྡུས་ཞུ་ཟེར་ནས་རབ་འབྱམས་རྒྱལ་བའི་གསང་གསུམ་མ་ལུས་པ། གང་དུ་ཅི་ཡང་འཆར་བའི་སྒྱུ་འཕྲུལ་གར། སྲིད་ཞིའི་དགེ་ལེགས་ཀུན་འབྱུང་ཡིད་བཞིན་ནོར་ཞུ་ཅིག་ད་མཉམ་པོ་སངས་རྒྱས་དང་དངོས་བརྒྱུད་ཀྱི་དྲིན་ཅན་བླ་མ་རྣམས་ནི་དེ་ནི་ང་དང་སྐུ་གསུང་ཐུགས་ཀྱི་ཡོན་ཏན་ཚང་མ་བརྗོད་དེ་ན་ག་ལ་དེ་བརྗོད་དེ་དེ་ནི་གདུལ་བྱའི་དོན་མཛད་དུ་ཞུ་ཟེར་ན་དེ་སེ་ཡོན་ཏན་མཛད་དེ་ཁོང་ནི་གདུལ་བྱའི་དོན་མཛད་སྟངས་པོ་ང་དང་གདུལ་བྱའི་དེ་ནི་བསྟན་པ་དང་འགྲོ་བའི་དོན་མཛད་སྟངས་པོ་ཞུ་ཟེར་ན་ག་ལ་རབ་འབྱམས་རྒྱལ་བའི་གསང་གསུམ་མ་ལུས་པ། གང་དུ་ཅི་ཡང་འཆར་བའི་སྲིད་ཞིའི་དགེ་ལེགས་ཀུན་འབྱུང་ཡིད་བཞིན་ནོར་བུ་ཞུ་ག་དེ་ཞུ་ཟེར་ན་དེ་ནི་དེ་བོ་སུ་ན་ཟེར་ན་དངོས་དང་བརྒྱུད་པའི་དྲིན་ཅན་གྱི་བླ་མ་ཚོགས་ཞུ་ཟེར་ན་དེ་ནི་དངོས་དང་བརྒྱུད་པའི་དྲིན་ཅན་གྱི་བླ་མའི་ཚོགས་རྣམས་ཡིན་ནོ། དངོས་དང་བརྒྱུད་པའི་དྲིན་ཅན་གྱི་བླ་མའི་ཚོགས་རྣམས་ལ་ཞུ། འོ་ད་དེ་ཡོན་ཏན་ཚང་མ་ཚང་ཀ་ནས་དངོས་དང་བརྒྱུད་པའི་དྲིན་ཅན་གྱི་བླ་མའི་ཚོགས་རྣམས་ལ་ང་ཞ་ཞུ་བ་ཞིག་ཕུལ་ཆེ་ཡོད། ཀ་བོ་ཁྱེར་ཏེ་ན་ང་ཞའི་བདག་ཅག་གདུང་ཤུགས་དྲག་པོའི་གསོལ་འདེབས་ན་ཞུ་ཅིག་ང་ཞ་ཞུ་བ་ཞིག་ཕུལ་ཆེ་ཡོད། ཞུ་བའོ་ཀ་བོ་ང་ཞའི་སྙིང་ཁུང་རུས་པའི་གཏིང་ནས་ང་ཞ་པད་སྙིང་ཁུང་རུས་པའི་གཏིང་ནས་པད་ཁོ་རང་ང་ཞའི་དེ་ནས་གསོལ་བ་ཞིག་བཏབ་ཅེས་ཡོད། གསོལ་བ་ཅི་བཏབ་པ་ཞུ་ན་གངས་ཅན་མགོན་པོ་བསྟན་འཛིན་རྒྱ་མཚོ་ཡི་སྐུ་ཚེ་མི་ཤིགས་བསྐལ་བརྒྱར། གསོལ་བ་ཅི་བཏབ་པ་ཞུ་ན་སུ་གསོལ་བ་བཏབ་པ་ཟེར་ན་གངས་ཅན་མགོན་པོ་བསྟན་འཛིན་རྒྱ་མཚོ་སི་ཕིའ་ང་ཞའི་གསོལ་བ་བཏབ་པ་ཡོད་ཟེར་ཏེ་ན་ལ་གངས་ཅན་མགོན་པོ་བསྟན་འཛིན་རྒྱ་མཚོ་ཡི་ཁོང་གངས་ཅན་མགོན་པོ་རྒྱལ་བ་བསྟན་འཛིན་རྒྱ་མཚོ་སི་ཕིའ་ང་ཞའི་གསོལ་བ་བཏབ་པ། གསོལ་བ་ཅི་བཏབ་པ་ཞུ་ན་ཁོང་ངི་སྐུ་ཚེ་མི་ཤིགས་པ་བསྐལ་བརྒྱར་གྱི་བར་དུ་བརྟན་ཅེས། དེ་ན་ཙོགས་ས་ཁོང་ངི་ཐུགས་ཀྱི་བཞེད་དོན་ག་ཟུག་ཞིག་ཡོད་ན་དེ་བོ་ཁྱེར་ཏེ་ན་འབད་པ་མེད་པའི་ཐོག་ནས་འགྲུབ་ཅེས་སི་ང་ཞའི་གསོལ་བ་བཏབ་པ་ཡོད། ང་ཞའི་གསོལ་བ་བཏབ་པ་ནང་བཞིན་དངོས་བརྒྱུད་ཀྱི་དྲིན་ཅན་བླ་མ་རྣམས་ཀྱིས་ང་ཞའི་གསོལ་བ་བཏབ་པ་ནང་ས་ན་མཛད་དེ་ཉེ་ཞ་བོ་ནི་བྱིན་གྱིས་བརླབ་པ་མཛད་ཞུས་ཏེ་ན་འོ་དེ་བོ་ཞུས་ཟེར་ན་ད་ང་དང་རབ་འབྱམས་རྒྱལ་བའི་གསང་གསུམ་མ་ལུས་པ་ཞུ་ག་ནི་ཚིག་རྐང་བཞི་བོའི་དངོས་བརྒྱུད་ཀྱི་དྲིན་ཅན་བླ་མ་རྣམས་མ་དེ་ང་དེ་གསོལ་བ་བཏབ་པ་མཛད་དེ་ན་ཀ་བོ་ཁྱེར་ཏེ་ན་རྒྱལ་བ་བསྟན་འཛིན་རྒྱ་མཚོ་རྒྱལ་བ་ཡིད་བཞིན་ནོར་བུ་སྐུ་ཚེ་བརྟན་ཅེས་སི་ང་དང་སྐུ་ཚེ་བརྟན་ཅེས་དང་ཐུགས་ཀྱི་བཞེད་དོན་ག་ཟུག་ཞིག་ན་དེ་ཚང་མ་འགྲུབ་ཅེས་སི་ང་དང་གསོལ་བ་བཏབ་པ་མཛད་དེ་ན་འོ་ཟུག་ཞིག་ཐུགས་རྗེ་ཆེ་ཞུ།